ଜେନେରେଟର ଜେନେରେଟର ବାନ୍ଧ। ବାନ୍ଧ, ଯୋଉଟା ବାନ୍ଧିବ। ଓಂ ସ୍ୱ। କୁଲାପତେ ସ୍ୱାହା, କୁଲାପତେ ସ୍ୱାହା, ଇନ୍ଦ୍ରାୟ ସ୍ୱାହାୟ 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 ସ୍ୱାହାୟ। ଲେମ୍ବୁଟା କେମିତି କରିବ? ଜେନେରେଟର ବନ୍ଧା ହେଇନଥିବ। ଆଗ ବାନ୍ଧେ, ତାପରେ ଆଠଟା କରିଦବ। ବୁଝିଲି, ଜାଣି ଘୋଡ଼ା ଚାରିଆଡ଼େ ବୁଲେ, ଆସୁଛି ଗାଡ଼ି ଫାଡ଼ି ଏମିତି ସବୁବେଳେ। ନିଆଁ ପଡ଼ି ନ ପଡ଼ିବ। ଗାଡ଼ି ଘର ଭିତର ସବୁଆଡ଼େ ସେ ଫ୍ୟାନ୍ ବନ୍ଦ ନାହିଁ। ଆବେ, ଆମର ଏତେଟା ହେଇଗଲ, ଆହୁରି ଘରେ ଆସିନି। ଦିଟା ବାନ୍ଧିଲ, ତିନିଟା। କୁଆଡ଼େ ପଳେଇଲା ନା? ବିଶ୍ୱକର୍ମା ବିଶ୍ୱକର୍ମାଦେବାୟ, ବିଶ୍ୱକର୍ମା ବିଶ୍ୱକର୍ମାଦେବାୟ। ଏଟା ମାନ୍ଦାଳିଆଟା। ଓಂ କୃଷ୍ଣାୟ ଗୋବିନ୍ଦାୟ ଓଁ ସ୍ୱାହା ଲକ୍ଷ୍ମୀନାରାୟଣାୟ, ଓଁ କ୍ରୀଁ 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 କୃଷ୍ଣାୟ ଗୋବିନ୍ଦାୟ ଓଁ ସ୍ୱାହା ଲକ୍ଷ୍ମୀ ସନ୍ତୁଷ୍ଟଂ ଭବ ଅସ୍ମାକं ଭବ। ଗୋପୀନାଥଙ୍କର ଦିଅ। ରୁହ ଟିକେ। ଓಂ ସୂର୍ଯ୍ୟମାଗାୟ ସ୍ୱାହାୟ, ସୂର୍ଯ୍ୟମାଗାୟ, ଚନ୍ଦ୍ରମାଗାୟ ସ୍ୱାହା, ଚନ୍ଦ୍ରମାଗାୟ, ମଙ୍ଗଳମାଗାୟ ସ୍ୱାହା, ମଙ୍ଗଳମାଗାୟ, ବୁଧମାଗାୟ ସ୍ୱାହା, ବୁଧମାଗାୟ, ଶୁକ୍ରମାଗାୟ ସ୍ୱାହା, ଶୁକ୍ରମାଗାୟ, ବୃହସ୍ପତିମାଗାୟ ସ୍ୱାହା, ବୃହସ୍ପତିମାଗାୟ, ଶନିଶ୍ଚରମାଗାୟ ସ୍ୱାହା, ଶନିଶ୍ଚରମାଗାୟ, ରାହୁମାଗାୟ ସ୍ୱାହା, ରାହୁମାଗାୟ, କେତୁମାଗାୟ ସ୍ୱାହା, କେତୁମାଗାୟ, ଅଶ୍ୱନାଗେଭ୍ୟୋ ସ୍ୱାହା, ଅଶ୍ୱନାଗେଭ୍ୟୋ, ଅଶ୍ୱଗନ୍ଧାୟ ସ୍ୱାହା, ଅଶ୍ୱଗନ୍ଧାୟ, କ୍ରୀं କ୍ରୀं ହୁଁ ସ୍ୱାହା ଦକ୍ଷିଣକାୟ ମହାଚଣ୍ଡିକାୟ ସ୍ୱାହା ଲଳିତାୟ ଜଗଦୀଷ୍ଠୁ ଶ୍ରାପଦମୁଖ ନାରାୟଣାୟ। ଯନ୍ତ୍ର ଦିଟା ବାନ୍ଧିଲ। କହୁଛି ଭାଇ, ଇଏ କରୁଛି। ଆଉ ଗୋଟେ ପିକଅପ୍।